ཡ་ཇུ་ལེ། ཏེ་ནེ་ད་དག་ས་ཏེ་སྔ་ལ་ང་ཏང་ཅི་སོང་ཟེར་ན་ཏེ་ནེ་དགེ་སློང་མར་དཔལ་མོ་ཏེ་ནེ་ད་སྐུ་འཁྲུངས་སའི་སྟིང་ནེ་ལོ་15 16 ཚུགས་པ་ད་ཁོང་ཨེ་ནེ་ཡབ་ཡུམ་གུན་ན་ཉམ་པོ་བཞུགས་ས་ན་ག་ཟུག་ག་ཟུག་རིག་སོང་ཅི་ཅི་རིག་སོང་ཟེར་ཁན་པོ། ད་ཏེ་ཀ་ན་ཁོང་ཡབ་ཡུམ་གུན་ན་ཉམ་པོ་བེས་སེ་ད་ཆོས་ཆོས་ཆ་ཆ་སི་སྐོར་པོ་ཨིན་ནོག། ཏེ་ནེ་འདི་ཀ་ན་ད་སོང་པ་སང་ཁོང་ལོ་15 16 ཅིག་ཆེན་ཅིག་གིས་ཏེ་ནེ་གཟུགས་པོ་གུན་ལ་ད་མཛེ་ཡོང་ཆ་སོགས་སི་གཟེར་མོ་རིགས་ཏེ་ཟུག་རིགས་འགོ་བཙུགས་པ་སང་ཏེ་ནེ་ཡབ་རྒྱལ་པོས་ད་ཏེ་གཟེར་མོ་རྒྱལ་ཆ་སི་ཕིའ་སྨན་པ་ཏེ་ཟུག་རིགས་ཁྱོང་འདུག་པ་ཨིན་ནའང་སྨན་པ་གུན་ལ་ད་ཏེ་བོ་ཅོ་ཆ་སི་ཐབས་སོགས་ཤིག་མེད་འདུག་ག་ལེ། ཏེ་ནེ་ཏེ་དུས་པའི་ཀ་ད་དག་ས་ཁོང་རང་ད་ཐུགས་ལ་ཅི་དགོངས་འདུག་ཟེར་ན་དགེ་སློང་མར་དཔལ་མོས་ད་སྐྱེ་བ་སྔན་མའི་ཚོགས་བསོད་ནམས་ཅིག་ག་བསགས་སེ་ང་རང་རྒྱལ་པོའི་བུ་མོའི་ཀ་ད་སྐྱེས་པ་ཨིན་ནའང་ད་ང་རང་ཡང་དག་ས་འདི་གཟུགས་པོའི་ཀ་ཁྱེར་ན་ཏེ་ནེ་མཛེ་ནད་ཙོགས་ཏེ་ཟུག་ཡོང་ཆ་སོང་ད་ང་རི་ལས་སི་རྣམ་སྨིན་ཅིག་ཨིན་ནོག། སོང་པ་སང་ད་ཨི་བོ་ང་ཆོས་ཤིག་ཅོས་སེ་དག་ཆ་ཞིག་མེན་ནེ་ཏེ་ནེ་ད་ང་ཆོས་ཤིག་མ་ཅོ་དག་ཆ་མ་ན་མེན་ནོག། འདི་ཚང་མ་ལས་སི་རྣམ་སྨིན་ཨིན་ནོག་ཟེར་ཏེ་ཏེ་ནེ་ཁོང་ད་ཨེ་ནེ་ཆོས་ཅོ་ཆ་ཆ་སོགས་ཅོ་རུ་བ། ད་འདི་གཟེར་མོ་ནེ་རྒྱལ་ཆ་སི་ཕིའ་ང་ཆོས་ཅི་ཅོ་དགོས་ཟེར་ན་ད་ང་ལྷ་མ་ནོར་ཁན་ཅིག་ལ་སྐྱབས་སུ་ཆ་དགོས། ཨིན་ན་ཟུག་ག་ད་སྐྱབས་སུ་ང་ཏང་དཀོན་མཆོག་གསུམ་མ་སོང་ཟེར་ནོག་པ། ད་ཏེ་ཡང་ནང་ཨི་གཟེར་མོ་རྒྱལ་ཆ་སི་ཕིའ་དམིགས་བསལ་ལི་ད་ང་ལྷ་མ་ནོར་ཁན་ཅིག་ག་སྐྱབས་སུ་ཆ་དགོས་ཟེར་ནོག། སོང་པ་ད་ཏེ་ལྷ་མ་ནོར་ཁན་པོ་སུ་ཨིན་ནོག་ཟེར་ན་ད་ཇོ་བོ་ཐུགས་རྗེ་ཆེན་པོ་ད་ཁ་སར་པ་ཎི་ཙོགས་ཤིག་ད་ཨེ་ནེ་སྤྱན་རས་གཟིགས་ཁ་སར་པ་ཎི་ཙོགས་ཤིག་ག་ཏེ་ནེ་ང་ད་ཨེ་ནེ་གསོལ་བ་སྨོན་ལམ་བཏབ་སེ་ཏེ་ནེ་ཏེ་གུན་ནི་ཀ་ཁྱེར་ན་ང་ད་ཆོས་ཅོ་དགོས་ཟེར་ནོག། ཏེ་ཕིའ་ཁྱེར་ན་ཏེ་ནེ་ད་ཚེས་པ་15ཞག་ཏེ་ནེ་ཇོ་བོ་ཁ་སར་པ་ཎི་གཙུག་ལག་ཁང་ཡང་ན་ཇོ་བོ་ཁ་སར་པ་ཎི་ཟེར་ན་སྤྱན་རས་གཟིགས་ཁ་སར་པ་ཎི་བཞུགས་སའི་ལྷ་ཁང་ཞིག་ཡོད་ཀྱག་དགོན་པའི། འོ་ཏེ་དགོན་པའི་ནང་ང་སོང་སེ་ཏེ་ནེ་ང་ད་ཚེས་པ་15ཞག་ཚོགས་ཕུལ་ལེ་ཏེ་ནེ་མཆོད་པ་ཕུལ་ལེ་ད་པ་ཏེ་ཟུག་ཅིག་ཅོ་ཨིན་བསམ་སེ་ཏེ་ནེ་ཁོང་ཏེ་ཙོགས་སི་བསམ་བློ་ཁུར་རེ་ཏེ་ནེ་ཁོང་ད་ཡུལ་ན་ཏེ་ནེ་ད་ཟ་ཆ་འཐུང་ཆ་གོས་ལག་ད་རང་ངར་གོ་ཤ་ན་ཅི་ཚང་མ་ཁུར་རེ་ད་བིངས་སེ་སྐྱོད་འདུག་ལེ། ཏེ་ནེ་ཏེ་བིངས་སེ་སྐྱོད་ཙ་ན་ད་རྣམ་ཐར་ཁ་ཅིག་གི་ནང་ཁོང་ཉམ་པོ་ཏེ་ནེ་ཞབས་ཕྱི་གང་ཡོད་པིན་ཟེར་འདུག། ཁ་ཅིག་གི་ནང་ཅང་ཡང་ཞབས་ཕྱི་ཡོད་ཁན་ནི་སྤེ་ར་བཏང་མེན་ནོག། ཁོ་རང་གཅིག་པོ་ཆ་ཁན་ཙོགས་ཤིག་ཡང་སྤེ་ར་བཏང་འདུག་ལེ་ཡ། ད་གང་ལྟར་ག་ཟུག་ཅིག་ཨིན་ནའང་ཏེ་ནེ་ཞབས་ཕྱི་ཡོད་ནའང་འདྲ་མེད་ནའང་འདྲ་ཏེ་ནེ་ཁོང་ནི་ད་ཁོ་རང་ངར་གོ་ཤ་སེར་རྒྱག་ཆུ་ཅི་ཚང་མ་བྲགས་སེ་ཁུར་རེ་སྐྱོད་འདུག། ཏེ་ནེ་སྐྱོད་དེ་སྐྱོད་དེ་ད་ཏེ་ཁ་སར་པ་ཎི་གཙུག་ལག་ཁང་ཟེར་ནའང་འདྲ་དགོན་པ་བོ་བཙལ་ལེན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 ་སྐྱོད་དེ་ཏེ་ནེ་ད་ཤིང་ནགས་ཙག་ན་ཇང་གལ་ཙོགས་ཏེ་ཟུག་ཡང་ན་སོང་སེ་སོང་སེ་སོང་སེ་ཏེ་ནེ་ཁོང་ད་ཆུ་གི་རྒལ་ལེ་ཆ་དགོས་འདུག་ག་ལེ། ད་ཆུ་གི་རྒལ་ལེ་ཆ་དགོས་པ་སང་ཏེ་ནེ་བ་སྤུ་ཕུ་སྟེ་ད་ཆུ་རྒལ་ཙ་ན་ཏེ་ནེ་ཆུ་ཡང་ཉ་ཡོང་འདུག། ད་ཆུའི་ནང་ང་སྦལ་པ་ཡོང་འདུག། ད་ཏེ་ཟུག་ཡོད་པ་སང་ཏེ་ནེ་ཏེ་ཉ་ན་སྦལ་པ་གུན་ལ་ཁྱེར་ན་ཁོང་ད་ཨོཾ་ཀං་ཀ་ནི་ཀང་ཀ་ནི་རོ་ཙ་ནི་རོ་ཙ་ནི་ཀྲོ་ཏ་ནི་ཀྲོ་ཏ་ནི་ཟེར་རིན་ཅིག་གི་དག་ས་མགོན་པོ་མི་འཁྲུགས་པའི་གཟུངས་སྔགས་ཡོད་དེ་ཨིན་ནོག་པ། ད་འོ་ཏེ་མི་འཁྲུགས་པའི་གཟུངས་སྔགས་པོ་ཤེད་ན་བཏོན་ནིན་ཅིག་གི་ཉ་ན་སྦལ་པ་ཚང་མའི་རྣམ་ཅོག་གི་ནང་ང་ཚོར་བཅུག་སེ། ཤེད་ན་བཏོན་ཅེས། ཏེ་ནེ་འོ་ཏེ་ཉ་ན་སྦལ་པ་ཚང་མ་ཕུ་ད་སྔགས་བཏོན་ནེ་ཕུ་བཏབ་པ་ཙོགས་ཏེ་ཟུག་མཛད་དེ་དོན་དག་པོ་ཏེ་ཉ་སྦལ་པ་ཚང་མ་ངན་སོང་ན་ཐར་ཅེས་སི་ད་སྔགས་ཙོགས་ཟེར་ནའང་ད་ཏེ་ཟུག་ཨིན་ནོག་ལེ། ཏེ་ནེ་ཏེ་ཙོགས་མཛད་དེ་ཅིག་གི་ཁོང་ཆུ་རྒལ་ལེ་སྐྱོད་འདུག། ད་ཆུ་རྒལ་ལེ་ཏེ་ནེ་ཆུའི་ཕར་ཁའི་ཀ་ཆ་སླེབས་པ་སང་ཏེ་ནེ་ཁོང་བ་སྤུ་གོན་ན་མཛད་དེ་ད་བ་སྤུ་གོན་ནེ་སྟིང་ནེ་ད་ཏེ་ཆུའི་ནང་ང་རྒལ་ལེ་རྐང་པ་ཙང་གྲང་མོ་སོང་སེ་ནོག། ད་ཨ་རེ་ཐ་མའི་ཀ་ཙ་པིག་ཅིག་ཏེ་ནེ་ཉི་མ་དྲོ་ཤུགས་སེ་འདུག་ཨིན། ཏེ་ནེ་ཏེ་ཀ་ན་ང་ཆེན་བསམ་སེ་ད་ཉི་མ་ཡོད་ཚད་ཀྱི་ཀ་ཆ་ཆ་ན་ཏེ་ནེ་ཏེ་ཉི་མ་ཡོད་ཚད་ཀྱི་ཀ་ཆ་སླེབས་པ་ན་ཏེ་ནེ་ཀ་ན་ཁ་ཏང་ཐག་རིང་ཞིག་ན་ཏེ་ནེ་ཁོང་ང་དགོན་པའི་ཅབ་མཇལ་འདུག་ག་ལེ། དགོན་པ་ཅབ་མཇལ་བ་སང་ད་བསམ་འདུག། འོ་ད་ད་ཨ་ཀ་ན་དགོན་པ་འདུག་ཡ། ད་ཏེ་དགོན་པ་བོ་ནི་ཏེ་ནེ་བདེན་པ་ད་ཇོ་ཁ་སར་པ་ཎི་བཞུགས་སའི་ཏེ་ནེ་ལྷ་ཁང་པོ་རང་ཨིན་ཆ་འདུག། སོང་པ་སང་ད་ད་ད་མ་སྐྱིད་པོ་སོང་ཟེར་ན་ཏེ་ནེ་ཁོང་པད་སེམས་ཐད་དད་པ་སྐྱེ། ད་ད་ད་མ་ནེ་ཉི་མ་ཅི་འདུག་གི་ད་ད་ད་ཁྱེར་བིན་ཏེ་ན་དགོན་པ་མཇལ་མ་མ་ན་ཁ་ཏང་ང་ཆེན་ཟེར་ན་ཏེ་ནེ་ཁོང་པད་ཧ་ཏེ་དད་པ་ན་ཉམ་པོ་པད་མགྱོགས་པ་མགྱོགས་པ་ད་ཆ་རུག་ལེ། ད་སོང་སེ་སོང་སེ་སོང་སེ་དགོན་པ་བསྟན་བསྟན་བསྟན་སོང་སེ་སོང་སེ་པ་ཅི་ན་ཏེ་ནེ་ཁོང་དགོན་པའི་མདུན་པ་ཅབ་སླེབས་འདུག། དགོན་པའི་མདུན་པ་སླེབས་ས་ན་ཏེ་ནེ་ཨ་ངོས་པི་ཀ་ད་དགོན་པ་པ་སང་ཐག་རིང་རི་ཀ་ཏེ་ནེ་དགེ་སློང་པ་ཅི་ཉི་མ་བཞུགས་སེ་ཡོང་འདུག་ག་ལེ། ཡོད་པ་སང་ཏེ་ནེ་ཏེ་ཀ་ན་དགེ་སློང་ཅིག་ག་ད་དཀོན་གཉེར་པོ་སུ་ཨིན་ཟེར་རེ་ཁོང་དྲིས་རུག་ག་ལེ། དྲིས་པ་སང་ཏེ་ནེ་ཏེ་ཀ་ན་དགེ་སློང་ཅིག་ཅིག་ཅིག་གིས་ཁྱེར་ན་དཀོན་གཉེར་ང་ཨིན་ཟེར་རེ་ཨིན་བ་ཡོང་འདུག། ཏེ་ནེ་ད་དཀོན་གཉེར་ང་ཨིན་པ་ཅི་ཅོད་ཟེར་པ་སང་ཏེ་ནེ་ང་ཨི་ཡང་ན་ཁྱེར་ན་ད་ཇོ་ཐུགས་རྗེ་ཆེན་པོ་ཡང་ན་ཇོ་ཁ་སར་པ་ཎི་ཅིག་ང་མཇལ་སྙིང་འདྲ་ཁོང་ཞལ་པོ་ཅིག་ང་མཇལ་སྙིང་འདྲ་ཟེར་འདུག་ག་ལེ། དོ་ཟེར་པ་སང་ཏེ་ནེ་དཀོན་གཉེར་པོས་མོལ་འདུག། ད་ཁྱོད་རང་ནི་བུ་མོ་ཨིན་ནོག། ཏེ་ནེ་ཏེ་ཀ་སྣན་མ་ཁྱེད་རང་ཏེ་ནེ་མཛེ་གཟེར་མོ་འདུག། མཛེ་ནད་ཙོགས་ཤིག་ཡང་འདུག། སོང་པ་སང་ད་ཁྱེད་རང་ཨི་ལྷ་ཁང་ངི་མ་ན་ནང་ང་ན་ཕུགས་ལ་ནི་ཆ་མི་བཅུག་ཅི་ཟེར་ན་བུ་མོའང་ཨིན་ནོག། ཉིས་ནི་ཁྱེད་རང་ཨ་ནི་མཛེ་ནད་དང་འདུག། སོང་པ་སང་མང་སང་ཕུགས་ཤིག་ག་ཆ་ན་ཏེ་ནེ་ལྷ་ཚིག་ཏུ་ཆ་ཆེན། ད་ཨིན་ན་སྒོ་རྒྱབ་ཡང་ན་ཁྱེད་རང་ཟེར་ནེ་གསོལ་བ་ཐོབ་ཟེར་རེ་ཏེ་ནེ་སྒོ་ཕེ་སེ་ཏེ་ན་སྒོ་རྒྱབ་པི་ཀ་ན་ཁྱེད་རང་ན་གསོལ་བ་བཏབ་བཅུག་རུག་ག་ལེ། ཏེ་ནེ་ཁོང་པད་དད་པ་ན་ཁྱེར་ན་ཁོ་ཤུགས་ཆེན་མོ་ཡོད་པ་སང་ཏེ་ནེ་ཏེ་ན་སྒོ་རྒྱབ་པི་ཀ་ཅབ་འདུག་སེ་ད་ང་ཡི་གཟེར་མོ་ན་འདི་ཚང་མ་ན་རྒྱལ་ཆེ་ད་རྒྱལ་ཆ་སི་ཕིའ་ཏེ་ནེ་ཉེ་རང་ང་ཁྱེར་ན་མ་ན་བྱིན་རླབས་ཤིག་སལ་ཅིག་བསམ་སེ་ཏེ་ནེ་ལམ་ཅིག་སྟན་ཅིག་བསམ་སེ་ཁོང་གསོལ་བ་ཅབ་བཏབ་པ་ན་ དེ་ནས་ཇོ་བོ་ཁ་སར་པ་ཎི་ཁྱེར་ན་ཁོ་རང་བཞུགས་སའི་ཀ་ནས་ཆབ་དེ་ནས་ཁོང་མདུན་པའི་ཀ་སླེབས་ཁྱོང་འདུག་ག་ལེ། མདུན་པའི་ཀ་ཆབ་སླེབས་ཁྱོངས་པ་སང་དེ་ནས་སྒོམ་གཉེར་པོ་ཧེ་རན་ཆ་རུག་ད་ལེ། ཡ་ད་ཁྱེད་རང་འགྲིག་ཆ་ནུས་པ་འདུག་དེ་ནས་ཅི་ཡིན་ཁྱེད་རང་ཟེར་འདུག་ག་ལེ། ད་ཁྱེད་རང་མཛེ་ཡོང་མཁན་ནི་བུ་མོ་ཡིན་ནོག་པ་ལ། མཛེ་ཡོང་མཁན་ནི་བུ་མོ་ཡིན་ནང་དེ་ནས་མ་ན་སྤྱན་རས་གཟིགས་པོ་ཇོ་ཁ་སར་པ་ཎི་ཁྱེར་ན་ཉེ་རང་མདུན་ལ་སླེབས་ན་ཉེ་རང་མ་ན་པ་ཝར་འགྲིག་ཆ་ཡོད་དེ་ཡིན་ཆ་འདུག་ནུས་པ་འགྲིག་ཆ་ཡོད་དེ་ཡིན་ཆ་འདུག་ཟེར་པ་སང་དེ་ནས་ག་ནས་ཡིན་ཁྱེད་རང་ཅི་ཡིན་ཟེར་པ་སང་དེ་ནས་ང་འོ་དེ་ད་ལོ་རྒྱུས་པོ་བཤད་འདུག་ག་ལེ། ང་ཨུ་རྒྱན་གྱི་རྒྱལ་པོ་ཨིནྡྲ་བོ་དྷི་ཨེ་ནས་སྲས་མོ་ཡིན། དེ་ནས་ང་འོ་དེ་ཙོགས་སི་སྲིང་མོ་དེ་ཟུག་ཅིག་ཡོངས་ཏེ་ཕེ་ཁེ་ན་ང་ད་ཨི་ལྷ་ཁང་པའི་ནང་དེ་ནས་ད་མཆོད་པ་ཕུལ་ཆ་སོགས་དེ་ཟུག་ཅིག་གི་ཕེ་ཡོངས་པིན་ཟེར་པ་སང་དེ་ནས་ད་མ་ན་ཡ་མཚན་འདུག་ཟེར་ཏེ་དེ་ནས་པད་སྒོམ་གཉེར་པོ་ཁྱེར་ན་དད་པ་སོང་སེ་དགེ་སློང་མ་དཔལ་མོ་ཕྱག་ཕུལ་འདུག་ག་ལེ། ཕྱག་ཕུལ། ཕུལ་ལེ་ན་དེ་ནས་ད་དགེ་སློང་པོ་ཟེར་འདུག་དེ་ནས་ད་མ་ན་ཉེ་རང་མཛེ་ཡོད་ནང་ཡོད། དེ་ནས་ཉེ་རང་ཨི་དགོན་པའི་ནང་བཞུགས་ན་འགྲིག་ཉེ་རང་དགོན་པའི་ནང་བཞུགས་ས་མཛད། དགོན་པའི་ནང་ཉེ་རང་བཞུགས་སེ་ཨི་ཀ་དགོངས་མཛད་དགོས་ན་དགོངས་མཛད་ཟེར་རེ། དེ་ནས་ཁོང་དགོན་པའི་ནང་བཞུགས་འདུག་ལེ། དགོན་པའི་ནང་དགོངས་མཛད་དེ་བཞུགས་འདུག་ད། བཞུགས་ཟེར་ན་དེ་ནས་ཕི་ཏོག་ག་དགེ་སློང་མ་དཔལ་མོ་དེ་དགོན་པའི་ནང་ཅི་ཅོ་རུག་ཟེར་ན་ད་ལེ། ན་མོ་བུདྡྷ་ཡ། ན་མོ་དྷརྨ་ཡ། ན་མོ་སངྒྷ་ཡ། ན་མོ་ལོ་ཀེ་ཤྭ་ར་ཡ་ཟེར་རེ་གསོལ་བ་བཏབ་པ་མཛད་འདུག་ག་ལེ། ད་དེ་གསོལ་བ་བཏབ་ཅེས་པོ་ཅི་ཟེར་རེ་ནོག་ཟེར་ན། སངས་རྒྱས་ལའང་ཕྱག་འཚལ་ལོ། ཆོས་ལའང་ཕྱག་འཚལ་ལོ། དགེ་འདུན་ལའང་ཕྱག་འཚལ་ལོ། འཕགས་པ་སྤྱན་རས་གཟིགས་ལའང་ཕྱག་འཚལ་ལོ་ཟེར་རེ་དེ་ནས་ཁོང་གསོལ་བ་བཏབ་འདུག་ལེ་ཕི་ཏོག་ག། དེ་ནས་དེ་ཀ་ན་ཁོང་གཉིད་ལོག་ཙ་ན། ད་གཉིད་ལོག་ཙ་ན་ཁྱེར་ན་ཁོང་ཅི་ཟེར་རེ་ཨེ་ནི་གསོལ་བ་བཏབ་འདུག་ཟེར་ན་ད། ང་རྒྱལ་པོའི་རིགས་ལ་སྐྱེ་མཁན་ཅིག་ལོངས་སྤྱོད་ཕུན་སུམ་ཚོགས་པ་ཡོད་མཁན་ཅིག་གི་བུ་མོ་ཡིན། ཡིན་ནང་ཁྱེར་ན་ད་ངའི་གཟུགས་པོའི་ཀ་ཁྱེར་ན་ཨི་ཙོགས་སི་ན་ཚ། ཡང་ན་ང་ཨི་ཙོགས་སི་མཛེ་ནད་ཡོང་ཅེས་པ་ཁྱེར་ན་ང་རི་ཁྱེར་ན་སྐྱེ་བ་སྔན་མའི་ཨེ་ནི་ལས་སི་རྣམ་སྨིན་ཅིག་ཡིན་ནོག། སོང་པ་སང་ད་ང་ཨི་སྡུག་བསྔལ་པོ་ན་ཐར་ཅེས་སི་ཕི་ཡ། ནེ་ནི་ནགས་བར་དོ་མེད་མཁན་ནི་ཁྱེར་ན་ཉེ་རང་ང་བྱིན་རླབས་ཤིག་ན་དངོས་གྲུབ་ཅིག་མགྱོགས་པ་ཨི་སྡུག་བསྔལ་པོ་ན་ཐར་ཅེས་སི་ང་ཨེ་ནི་བྱིན་རླབས་ན་དངོས་གྲུབ་ཅིག་སལ་ཅིག་ཟེར་ཏེ་དེ་ནི་ཁོང་པད་གསོལ་བ་བཏབ་འདུག་ག་ལེ། དེ་ནི་དེ་ཙོགས་ཤིག་གི་ཁྱེར་ན་ང་ཡང་ན་ཉེ་རང་ཁྱེར་ན་དེ་ཙོགས་སི་ལམ་མེག་འོ་དེ་ཙོགས་སི་ང་པད་འདི་སྡུག་བསྔལ་པོ་ན་མགྱོགས་པ་ཐར་བཅུག་མཁན་ནི་ལམ་མེག་ང་ཨེ་ནི་ལུང་བསྟན་སལ། ལམ་མེག་ག་རུ་ཡོད་ན་ང་ལུང་བསྟན་ཅིག་སལ་ལ་མཛད་ཟེར་ཏེ་ཁོང་འཕགས་པ་སྤྱན་རས་གཟིགས་ཁ་སར་པ་ཎི་ཡང་དེ་ནི་གསོལ་བ་བཏབ་པ་མཛད་འདུག་ག་ལེ། གསོལ་བ་བཏབ་ཟེར་ན་དེ་ནི་ཁོང་དེ་ཀ་ནས་གཉིད་ལོག་འདུག་ད་ལེ། དེ་གསོལ་བ་བཏབ་ཟེར་དེ་ནི་གཉིད་ལོག་ཟེར་ནོག། དེ་ནི་གཉིད་ལོག་ཟེར་ད་ཁོང་གཉིད་ཡོང་ཟེར་དེ་ནི་ནམ་ལངས་ཀྱི་ལ་དེ་ནི་ཁོང་གཉིད་ལམ་ཅིག་མཐོང་འདུག་ག་ལེ། ནམ་ལངས་ཀྱི་ལ་གཉིད་ལམ་ཅིག་མཐོང་པ་སང་གཉིད་ལམ་པའི་ནང་ཕྲུ་གུ་ཆུང་ཙེ་ཆུང་ཙེ་ཡོང་འདུག། ད་དེ་ཕྲུ་གུ་ཆུང་ཙེ་བོ་ཁྱེར་ན་ཡིན་ཅེས་པོ་རྒྱལ་པོ་ཨིནྡྲ་བོ་དྷི་ཡིན་ཟེར་འདུག་ག་ལེ། དེ་ནི་ཁ་དོག་པོ་ད་ཕྲུ་གུ་ཆུང་ཙེ་ཁྱེར་ན་མདོག་པོ་དཀར་པོ་ཡོད་མཁན་ཅིག། དེ་ནི་ཁོ་རང་ད་ཐོར་ཚུགས་ཟེར་ན་ཁོང་ཁྱེར་ན་དེ་དབུའི་ཀ་ནི་ཁྱེར་ན་དག་ས་གཙུག་ཏོར་ཙོགས་སྤང་ལྡན་འདི་ཨེ་ནི་ཤེལ་ཙོགས་ཡོད་མཁན་ཅིག་ལེ། ཐོར་ཚུགས་པོ་ད་ཤེལ་ལི་མདོག་ཡོད་མཁན་ཅིག། དེ་ནི་ཁོ་རང་ཕྱག་གི་ནང་བུམ་པ་བསྣམས་མཁན་ཅིག། དེ་ཕྲུ་གུ་ཆུང་ཙེ་ཕྱག་པའི་ནང་བུམ་པ་བསྣམས་སེ། དེ་ནི་ཕྲུ་གུ་ཆུང་ཙེ་སང་ཁྱེར་ན་དེ་ནི་ཁྲུས་སི་ཆུ་དེ་ཟུག་ཅིག་ཁུར་རེ། དེ་ནི་ད་ཁྱོད་རང་ཨི་ཁྲུས་པོ་ཁྱེར་ན་འཕགས་པ་སྤྱན་རས་གཟིགས་ཀྱི་ཁྱེར་ན་ཁྲུས་ཆུ་ཡིན། ཐུགས་རྗེ་ཆེན་པོའི་ཁྲུས་ཆུ་ཡིན་གསུངས་པ་སང་ཨི་ཡུ་མཉམ་པོ་ཁྱོད་རང་གཟུགས་པོ་ཁྲུས་ཟེར་རན་ཅིག་གིས་དེ་ནི་དག་ས་དགེ་སློང་མ་དཔལ་མོའི་གཟུགས་པོའི་ཀ་ན་གཟུགས་ཀ་ཆུ་བླུགས་མཁན་ཙོགས་ཤིག་དེ་ནི་ཁོང་ང་གཉིད་ལམ་མི་ནང་ང་མཐོང་འདུག་ག་ལེ། དེ་ནི་གཉིད་ལམ་མི་ནང་ང་མཐོང་ཟེར་ན། དེ་ནི་དེ་ཀ་ན་འོ་དེ་ཕྲུ་གུ་ཆུང་ཙེ་མཐོང་མཁན་ནི་ཞལ་ན་ཅི་མོལ་འདུག་ཟེར་ན་ད། ལས་དང་སྐལ་པ་ལྡན་པའི་བུ་མོ་ཁྱོད། དྲག་པོ་མཛེ་ནད་འདི་ཡིས་རྐྱེན་བྱས་ན། མཆོག་དང་ཐུན་མོང་དངོས་གྲུབ་ཀུན་འགྲུབ་ཅིང་། ཚེ་གཅིག་རྫོགས་པའི་སངས་རྒྱས་ཐོབ་པར་ཤོག། དུས་གསུམ་སངས་རྒྱས་ཐུགས་རྗེ་ཀུན་འདུས་པ། 11་ཞལ་ལྡན་ཕྱག་སྟོང་སྤྱན་སྟོང་མངའ། སྤྱན་རས་གཟིགས་ཏེ་དད་པ་སྒྲུབ་པར་བགྱི། མྱུར་དུ་འགྲུབ་ཅིང་དངོས་གྲུབ་ཐོབ་པར་འགྱུར། རིན་ཆེན་སྣ་བདུན་སྒྲོན་མེ་འདི་ཐེག་ཅིག། འགྲོ་དྲུག་འཁོར་བའི་མུན་པ་འདི་སེལ་ལོ། བདུད་རྩི་གང་བའི་བུམ་པ་འདི་ཁྱེར་ཅིག། འགྲོ་དྲུག་སྡུག་བསྔལ་ནད་ཀུན་འདི་ཞིའོ། གཟུངས་སྔགས་ཆོས་ཀྱི་འབྲུག་སྒྲ་འདི་སྒྲོག་ཅིག། སེམས་ཅན་མ་རིག་གཉིད་ལས་འདི་བསླང་ངོ་། བསྐྱེད་རྫོགས་གསལ་བའི་མེ་ལོང་འདི་ལྟོས་ཤིག། ཚེ་གཅིག་ཉིད་ལ་རྫོགས་སངས་རྒྱས་པར་འགྱུར། ཟེར་མཁན་ནི་དེ་ནི་ཚིགས་བཅད་ཅིག་གསུངས་ཟེར་ན། ཚིགས་བཅད་ཁ་ཅིག་གསུངས་ཟེར་ན། དེ་ནི་ཅབ་ཁོང་ང་ཁྱེར་ནི་ནོ་དོ་ཙོགས་སེ་རྨི་ལམ་ཅིག་མཐོང་འདུག་ག་ལེ། རྨི་ལམ་མཐོང་ཟེར་ན་དེ་ནི་ཁོང་གཉིད་ས་ད་ཙོགས་ད་ནམ་ལངས་སེ་དེ་ནི་གཉིད་ས་འདུག། ད་ང་ད་ཅི་རྨི་ལམ་འདི་ཙོགས་ཤིག་མཐོང་། ད་འདི་དོན་དག་པོ་ཅི་ཡིན་པིན་ནི། དེ་ནི་ང་དང་འཕགས་པ་སྤྱན་རས་གཟིགས་ནི་ང་གསོལ་བ་བཏབ་པིན། ད་འདི་བླ་མ་བོ་ཅི་ཟེར་ཡིན་པིན། ད་བླ་མ་གར་སོང་ཟེར་ཡིན་པིན་ནི། ད་ང་མ་ན་ཅང་རྒྱུས་ཤིག་མ་སོང་ཟེར་འདུག་ག་ལེ། དེ་ནི་ད་ལུང་བསྟན་པའི་ནང་འདུག་ཟེར་ཏེ་ཁྱེར་ན་བུ་མོ་ཁྱོད་རང་ཨེ་ནི་མཛེ་ནད་ཡོད་དེ་ཙོགས། ད་དེ་མཛེ་ནད་པོ་ན་ཐར་ཅེས། དེ་ནི་དེ་མཛེ་ནད་པོ་སྤ་སེ་ཁྱེད་རང་ཁྱེར་ན་མཆོག་དང་ཐུན་མོང་དངོས་གྲུབ་ཐོབ་ཅེས་སི་ཁྱེར་ན་ཁྱེད་རང་ཚེ་གཅིག་ལུས་ཤིག་ག་སངས་རྒྱས་ཤེས་ཤིག་ཡོད། དེ་ཕི་ཁྱེར་ན་ཁྱེད་རང་ལྷ་བོ་འཕགས་པ་སྤྱན་རས་གཟིགས་ཡིན་ཟེར་མཁན་ཅིག་གི་ལུང་བསྟན་འདུག་ག་ལེ། ད་ཁོ་པད་ཧེ་རན་ཆ་རུག་ལེ། འཕགས་པ་སྤྱན་རས་གཟིགས་པོ་ནི་དེ་ན་ང་རང་འཕགས་པ་སྤྱན་རས་ཁོ་རང་ང་གསོལ་བ་བཏབ་པིན། དེ་ནི་ཡང་ལུང་བསྟན་པའི་ནང་ད་འཕགས་པ་སྤྱན་རས་གཟིགས་པོ་ཁེ་རེ་ན་ཨིན་ཟེར་འདུག། ད་དུ་ག་ཟུག་ཅིག་སོང་ཟེར་ནས་བསམ་ཟེར་ན་དེ་ནི་ད་ཁོང་ང་ད་རུང་དེ་ན་ཀན་ཕིའུ་ཤན་སོང་ད་ཁོང་ང་ཐེ་ཚོམ་སོང་ཟེར་ན་དེ་ནི་ཡང་ཁོང་ད་ནམ་ལངས་སེ་ད་གཉིད་སད་དེ་སྟིང་ན་ཡང་ཁོང་ང་ད་པད་བསམ་བློ་བཏང་ཡིན་འདུག་པའི་ཀ་ཡང་ནམ་མཁའ་ན་ཁེ་རེ་ན་ད་དོ་ཙ་ནི་གཉིད་སད་དེ་ཡོད་དེ་སོང་། གཉིད་སད་དེ་ལངས་སེ་ཡོད་པ་སང་དེ་ནི་ནམ་མཁའ་ན་ཡང་སྒྲ་ཅིག་ཡོང་འདུག་ག་ལེ། དེ་ནམ་མཁའ་ན་སྒྲ་ཅིག་ཡོང་ཟེར་ན་དེ་ནང་ཅི་ཟེར་འདུག་ཟེར་ན། དེ་ནི་ལས་དང་སྐལ་པ་ལྡན་པ་ཁྱོད། འགྲོ་བ་དེ་ལ་མགོན་པའི་ཕྱིར། འཕགས་པའི་སྤྲུལ་པ་དཔལ་བཞེས་པ། དེ་ཉིད་ལུང་བསྟན་གདམས་ངག་ཞུ། ཟེར་ཁན་ནི་ཁེ་རེ་ན་ཚིགས་བཅད་ཅིག་ཙོགས་ཤིག་དེ་ཙོགས་ཤིག་ནམ་མཁའ་ན་ཟུག་ག་སྒྲ་ཅིག་ཡོང་འདུག་ག་ལེ། དོ་ཙོགས་སི་སའུན་ཌ་ཅིག་ཡང་ན་དོ་ཙོགས་སི་ཚིགས་བཅད་ཅིག་གཟུགས་པོ་དེ་ཟུག་བཤད་ཁན་པོ་སུའང་མཐོང་ཆ་མེད་ཁན་ཨིན་ན་ཟུག་གི་འོ་དོ་ཙོགས་སི་སྒྲ་ཅིག་ཡོང་འདུག། ད་དོ་སོང་པ་སང་དེ་དོན་དག་པོ་ཅི་ཟེར་རེ་ནོག་ཟེར་ན་ད། ལས་དང་སྐལ་པ་ལྡན་ཁན་ནི་བུ་མོ་ཁྱེ་རང་དེ་ནི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ང་བཀོད་ཅེས་སི་ཕི་ཡ་ད་འཕགས་པའི་སྤྲུལ་པ་ཡོད། དེ་འཕགས་པའི་སྤྲུལ་པ་མིང་ང་ཅི་རེད་ཟེར་ན་དཔལ་ཟེར་རེད། དཔལ་ཟེར་ན་ད་ཤྲཱི་ཟེར་ཁན་ཅིག་ཡོད། དེ་ནི་ད་ཁྱེ་རང་འོ་དེ་ཀ་ན་གདམས་ངག་དེ་ཟུག་ཞུ་དགོས་ས་ནོག་ཟེར་ཁན་ནི་དོན་དག་ཅིག་སྟན་འདུག་ག་ལེ། ད་སོང་པ་སང་ད་འདི་བླ་མ་བོ་སིན་པིན་ཧེ། ད་ང་ད་འདི་ཁོར་ཅིག་དཔལ་ཟེར་ཁན་ནི་བླ་མ་ཡོད་ད་ཡོད་ཙོག། ད་འདི་བླ་མ་བོ་ང་པ་ཏ་མ་སོང་ཟེར་པ་སང་དེ་ནི་ཁོང་དེ་ཀ་ན་དཀོན་གཉེར་པོ་དྲིས་འདུག་ག་ལེ། དཀོན་གཉེར་པོ་ཁེ་རེ་ན་ད་རྟིང་མ་ཞོག་པོ་དཀོན་གཉེར་པོ་དེ་ནི་ཨི་ཡུལ་ལི་ཉེ་འཁོར་ལ་ཁེ་རེ་ན་དཔལ་ཟེར་ཁན་ནི་བླ་མ་ཡོད་ད། དེ་ནི་འདི་ཟུག་ཟེར་རེ་དྲིས་པ་སང་དེ་ནི་དཀོན་གཉེར་པོ་ཟེར་འདུག་ག་ལེ། སྔན་ལ་ཁེ་རེ་ན་འདི་ཀ་དི་པམ་ཀ་ར་ཟེར་ཁན་ནི་གྲུབ་ཐོབ་ཅིག་མ་དྲག་པོ་ཡོད་པིན། ཨི་ཉེ་འཁོར་ཅིག་ཨ་རེ་ཤིང་ནགས་ཅིག་གི་ནང་ཇང་གལ་ཅིག་གི་ནང་ཡོད་པིན། དག་ས་དེ་གྲུབ་ཐོབ་པོ་ནི་ཞིང་ང་གཤེགས་སེ་མེད། སོང་པ་སང་འོ་དེ་གྲུབ་ཐོབ་པའི་ཡང་སློབ་མ་ཙོགས་ཤིག་དགེ་ཕྲུག་ཅིག་ཙོགས་ཤིག་ཡོད། དེ་ནི་ཁོང་གི་མཚན་ལ་ནི་ཤྲཱི་སིདྡྷི་ཡང་ན་དཔལ་གྱི་དངོས་གྲུབ་ཞུ་བ་ནོག་ཟེར་པ་སང་། དེ་ནི་ཁོང་ནི་སྤྱན་རས་གཟིགས་སྒྲུབ་ཁན་ཅིག་ཨིན་ཙོགས། སྤྱན་རས་གཟིགས་སྒྲུབ་སེ་གྲུབ་པ་ཐོབ་ཁན་ཅིག་ཨིན་ཙོགས། སོང་པ་སང་འོ་དེ་ཀ་ཆོས་ཞུ་ཁན་མི་འགྲིག་ཅེས་སླེབ་བ་ནོག། ཨིན་ན་རྒྱ་གར་པ་ཀམ་སླེབ་བ་ནོག། དེ་ཀ་ཆོས་ཞུ་ཁན་ནི་བོད་ནང་ཁེ་རེ་ན་ཡང་བླ་མ་དེ་ཟུག་འགྲིག་ཙམ་སླེབ་བ་ནོག་ཟེར་པ་སང་། དེ་ནི་དེ་བླ་མ་བོ་ནི་དག་ས་ཉེ་རང་མཇལ་སྙིང་ཡོད་ན་མ་ན་རི་ཕུ་ན་བཞུགས་སེ་ཡོད་ཀྱག་ཟེར་ཁན་པོ་དཀོན་གཉེར་པོས་མོལ་འདུག་ག་ལེ། དེ་ཟེར་པ་སང་དེ་ནི་དགེ་སློང་མ་དཔལ་མོས་བསམ་འདུག། ད་ང་འོ་དེ་བླ་མ་ཅིག་མཇལ་བ་ཆ་དགོས་ཤེས་ཨིན་ཀྱག། ད་དག་ས་ལུང་བསྟན་པའི་ནང་ད་ང་དེ་བླ་མ་བོ་ཁེ་རེ་ན་ད་ངས་ང་དངོས་གྲུབ་ན་བྱིན་རླབས་སལ་ཁན་ང་ད་ཨ་ཟུག་ཆོས་སལ་ཁན་ནི་བླ་མ་དེ་ན་ཨིན་ཀྱག་བསམ་སེ་དེ་ནི་ཁོང་ད་འོ་དེ་རི་མ་ན་ཕུག་སོག་ལ་ཁོང་ཆ་རུག་ག་ལེ། ད་ཁོང་སོང་སོང་མ་ན་དེ་བྲག་ས་འཛེག་ཨན་ཅིག་རྡོ་བན་སོང་སེ་དེ་ནི་ཁོང་མ་ན་ད་རི་དེ་རི་བན་ཅིག་ག་སླེབ་པ་ན་ད་དེ་ཀ་མིག་ན་ཐུག་འདུག་ཀ་མི་བོ་ཁེ་རེ་ན་པ་ཧྲ་ནི་རིང་པོ་བོ་རེ་ཡོད་ཁན་ཅིག། དེ་ནི་ཡང་གོས་ལག་པའང་སྟོད་ཁོར་པ་ནི་སྔོན་པོའི་གོན་ནི་མཇུག་ཁོར་པ་ནི་ཡང་དམར་པོ་ན་སེར་པོ་ཙོགས་ཤིག་ཡང་ཤམ་ཐབས་སང་གོན་ཁན་ཙོགས་ཤིག། དོན་དག་པོ་གྲྭ་པ་ཟེར་ན་ཡང་གྲྭ་པའང་ཚུལ་ལྡན་ཅིག་མེད་ཁན་ཅིག། ཡང་སྔགས་པ་གི་ནོག་ཟེར་ནའང་ཟེར་མི་ཤེས་ཤེས་ཅིག། ད་གྲྭ་པ་སྔགས་པ་ཙོགས་ཤིག་དེ་ཟུག་གི་ཟེར་ཅིག་མིག་ཡོང་འདུག་ག་ལེ། དེ་མི་བོ་ཁེ་རེ་ན་ཞིང་རྨོ་ཅིག་གིས་དེ་ཀ་ཞིང་རྨོ་ཅིག་གིས་དེ་ནི་ཞིང་རྨོ་ཟེར་ན་དེ་ང་ཏང་རོལ་ཡང་ན་ཁེ་རེ་ན་འབུ་ཚིག་དེ་ཟུག་བིང་ངེ་ཀྱག་པ། འོ་དེ་འབུ་ཚིག་བིང་ཁན་ཚང་མ་ཟེར་འདུག་ག་ལེ། འབུ་ཚིག་བིང་ཁན་ཚང་མ་ད་བུ་མོ་བསམ་འདུག། ད་འདི་ཅི་ནོག་ཨིན་མ་ན་ཨི་མི་དེ་ཡང་ན་བིང་ཁན་ནི་ད་འབུ་ཚིག་ཚང་མ་ཟོས་བཏང་འདུག། ད་མ་ན་གྲྭ་པ་ཟེར་ན་མ་ན་པ་ཏ་མེད་ཁན་ཅིག་འདུག། ད་ན་ཨི་འདྲེ་ཙོགས་ཤིག་ད་འདི་ཅི་ནེ་བསམ་སེ་ན་ད་ལོག་སྐྱེར་བ་ལེ་ཁོ་དེ་མི་བ། ད་ལོག་སྐྱེར་པ་སང་དེ་ནི་ཨ་མི་བོས་སྐྱབས་མཁྱེན་འདུག། ད་མི་བོས་ཁེ་རེ་ན་གཞན་སེམས་སེ་པའི་ངོ་ཤེས་སྐྱེ་ད་ཨི་བུ་མོས་ཁེ་རེ་ན་ང་ད་ལོག་ཅོས་བསམ་ཁན་པོ་ཁོང་ཁ་ན་ཅང་ཟེར་ར་མི་ནུག་པ་མ་ཟེར་ན་ཁོའི་སེམས་སི་ནང་ད་ལོག་སྐྱེར་པ་སང་སྐྱབས་སེམས་པོ་ཧ་གོ་སེ་ཁྱེ་རང་ང་ད་ལོག་མ་ཅོས། བུ་མོ་ཁྱེ་རང་ང་ད་ལོག་ཅོས་ན་འགྲིག་ཆ་མེད། བུ་མོ་ཁྱེ་རང་ང་དག་སྣང་སྦྱང་དགོས་ཤན། ང་དད་པ་དང་ཡིད་ཆེས་ཤོད་ཟེར་འདུག་ག་ལེ། དེ་ནས་ཡང་བུ་མོས་ད་ཡ་ངའི་སེམས་པའི་ནང་བསམ་ཁན་པོ་ཁོ་རྒྱུས་ཆ་རུག་བསམ་སེ་ན་དེ་ནས་ཡང་བུ་མོ་དག་ས་དགེ་སློང་མ་དཔལ་མོས་ཁེ་རེ་ན་ཁོ་དད་པ་ཅོས་སེ་པ་གུས་པ་ཙོགས་ཤིག་དེ་ཟུག་ཅིག་ཅོ་རུག་ག་ལེ། མོས་གུས་ཅོས་པ་སང་དེ་ནས་དེ་ཀ་ན་འོ་དེ་མི་དག་ས་སྔགས་པ་ཙོགས་ད་དེ་བུ་ཟ་ཁན་པོས་དེ་ནས་ཨི་ཟུག་ཅིག་མོལ་འདུག་ག་ལེ། ལས་དང་སྐལ་བཟང་བུ་མོ་ཁྱོད། ལ་རིབ་སྣང་བ་བདེན་མ་འཛིན། མ་འགགས་པ་ཡི་ཆོས་རྣམས་ལ། བརྗོད་ཅེས་བྱ་བ་ག་ལ་ཡོད། མ་སྐྱེས་པ་ཡི་སེམས་ཅན་ལ། གསལ་ཅེས་བྱ་བ་ག་ལ་ཡོད། སྲིད་གསུམ་དབྱེ་ན་འོད་གསལ་བ། མ་རིག་གཉིད་ཀྱིས་སྒྲིབ་པ་མེད། ཟེར་འདུག་ག་ད། ད་ལས་དང་ལྡན་པའི་བུ་མོ་ལས། དེ་ནི་སོང་པ་སང་ཨི་འབུ་ཚིག་ཚང་མ་གོ་མ་ན་སྐྱེས་སེ་ཡང་མེད་ཀྱག། བར་དུ་གནས་སེ་ཡང་མེད་ཀྱག། ཐ་མར་འགག་བྱ་སང་མེད་ཀྱག། ཁོ་སྐྱེ་འགག་གནས་གསུམ་དང་བྲལ་བ་ཡིན་ནོག་ཟེར་ཏེ་དོན་དག་པོ་ཁོང་ཕྱག་རྒྱ་ཆེན་པོའི་གནས་ལུགས་ན་སྟོང་པ་ཉིད་དེ་དོན་རྟོགས་མཁན་ཅིག་ཡིན་ནོག་ག་ལེ་དེ་བླ་མའོ། དེ་ནི་དེ་སོང་པ་སང་འོ་དེ་འོ་མོ་ལེ་ན་དེ་ནི་འོ་དེ་ཚིགས་བཅད་དུ་མོ་ལེ་ན་དེ་དག་ས་སྔགས་པ་ཙོགས་དེ་མི་འོ་ཁེ་རེ་ན་ཨོ་ཧོག་ཨོ་ཧོག་ཟེར་རིན་ཅིག་ང་ཏང་ཁོག་ག་ཙོགས་ཤིག་ཡང་ན་སྐྱུག་ག་ཙོགས་ཤིག་ཅོས་པ་དང་དེ་ནི་ཁེང་ན་དེ་འབུ་ཚིག་ད་ཅི་ཟ་མཐོང་མཁན་པོ་གང་མ་ཁེང་ན་ཅབ་ཕིངས་ཁྱོང་འདུག་ག་ལེ། ཁེང་ན་ཕིངས་ཁྱོང་ཙ་ན་འབུ་ཚིག་པོ་ཚང་མ་ཤི་སེ་ཡོད་ཀྱག་ག་ཟེར་ན་འབུ་ཚིག་པོ་ཚང་མ་མ་ན་མ་ཤི་ཡ་ད་ན་སོན་ཏེ། དེ་ནི་འབུ་ཚིག་པོ་ཨོ་ཧོག་ཟེར་རེ་ཅབ་ཕིངས་པ་སེ་ཀ་མ་འབུ་ད་ཁེ་ན་འབུ་ཚིག་པོ་ཚང་མ་ན་མ་པད་དེ་ཅ་ཅི་གུ་ཙག་ཕུར་ཆ་སོགས་ལ་ན་མ་ཕུར་སོང་ཟེར་ན་དེ་ནི་དཀྱིལ་ཅིག་ག་ཁེ་ན་འཇའ་ཚོན་ཡལ་ལ་སོགས་ལ་ཚང་མ་ཡལ་ཆ་རུག་ག་ལེ། དེ་ནི་བུ་མོ་ཁེ་ན་བསམ་འདུག་ད་ཡ་འབུ་ཚིག་པོ་ཚང་མ་ནི་མ་ཤི་ཡ་སོན་ཏེ་ཡ་འདུག། ཏེ་ནེ་ཏེ་ཚང་མ་ནི་སེ་ཀ་མ་བུད་པ་ད་ནམ་མ་པད་མ་ན་ཕུ་རེ་ཆ་རུག། ཕུ་རེ་སོང་སེ་ན་བན་ཅིག་ག་འཇའ་ཚོན་ཙོགས་ལ་ཡལ་ལེ་ཆ་ནུག། སོང་པ་སང་ད་ཨི་བོ་ཁེ་རེ་ན་སྤྲུལ་པའི་ཙོགས་ཤིག་ཏེ་ཟུག་ཅིག་རང་ཨིན་ཆ་འདུག་བསམ་སེ་ན་ཏེ་ནེ་ཁོང་ང་པད་དད་པ་སྐྱེ་རུག་ག་ལེ། དད་པ་སྐྱེ་སེ་ཏེ་ནེ་ད་ང་ནི་རྒྱལ་པོ་ཨིནྡྲ་བྷུ་ཏིའི་བུ་མོ་ཨི་ཟུག་ཨི་ཟུག་ཅིག་ཨིན། ཏེ་ནེ་ང་ཏེ་ཟུག་ཏེ་ཟུག་ཅིག་བན་ཅིག་གི་ཆོས་ཤིག་སལ་ཆ་སི་ཕི་ཡ་ཡོངས་པིན། ཏེ་ནེ་ང་བླ་མ་འདི་ལུང་བསྟན་བཏང་སྟེ་ཏེ་ཁོ་རང་ཅི་ཏེ་བླ་མ་ཆ་ཀ་ནེ་ཏེ་སྟོ་རི་ཚང་མ་བཤད་འདུག་ག་ལེ། ཏེ་ཀ་ནེ་ང་གཉིད་ལམ་ཏེ་ཟུག་ཅིག་མཐོང་། ཏེ་ནེ་ང་ལུང་བསྟན་ཏེ་ང་དོ་བ་སེ་བླ་མའི་རྩ་ལ་ཡོངས་སེ་ཨིན། ཏེ་ནེ་ཏེ་སོང་པ་སང་ད་ཉེ་རང་ང་གདམས་ངག་ཅིག་སལ་ཞུས་པ་སང་། ཏེ་ནེ་ཏེ་ཀ་ནེ་ཡང་དག་ས་བ་ཏེ་སྔགས་པ་ཙོགས་ཏེ་བླ་མ་བོས་མོལ་འདུག་ག་ལེ། ཏེ་ནེ་ཁོང་ཞལ་ནེ་ཡང་ཅི་མོལ་འདུག་ཟེར་ན། བདག་ནི་ཕྱག་ན་རྡོ་རྗེ་ཡིན་མོད་ཀྱི། ཁྱོད་ཀྱི་ལྷ་མོ་འབྲེལ་བ་བདག་ལ་མེད། དེ་ཕྱིར་ང་ཡི་གདམས་པ་ཁྱོད་མི་འགྲོལ། ཁྱོད་ཀྱི་བླ་མ་བདག་གིས་ལུང་བསྟན་ནོ། ཁྱོད་ནི་ལུང་ཕུག་འདིར་སོང་ནགས་ཚལ་ན། མགོན་པོ་འོད་དཔག་མེད་ཀྱི་རྣམ་པར་སྤྲུལ། དེ་མིང་དཔལ་གྱི་དངོས་གྲུབ་ཅེས་བྱ་ཡོད། དེ་ལ་རིགས་རུས་པ་མ་ཡོད་མ་ཡིན། ཁྱོད་ཀྱི་བླ་མ་དེའོ་གདམས་ངག་ཞུ། ཟེར་ཏེ་ཏེ་ནེ་ལུང་བསྟན་ཅིག་སལ་འདུག་ག་ལེ། སོང་པ་སང་ཏེ་ལུང་བསྟན་སལ་པ་སང་ད་ཏེ་ནང་ཅི་ཟེར་ནེ་ནུག་ཟེར་ན། ང་ནི་ཕྱག་ན་རྡོ་རྗེ་སྤྲུལ་པའི་ཨིན། སོང་པ་སང་ང་དང་བུ་མོ་ཁྱེ་རང་ངི་བར་ལ་ང་དང་ངི་སྐྱེ་བ་ལ་ཅང་ལས་འབྲེལ་ཅིག་མི་ནུག། ང་ཆོས་བཤད་ནང་ཁྱེ་རང་ང་ཕན་ཅིག་མི་ཐོགས་སོག། སོང་པ་སང་བདེན་པ་ཁྱེ་རང་ང་ཏེ་ནེ་ཁྱེ་རང་ན་ལས་འབྲེལ་ཡོད་ཁན་ནི་བླ་མའོ་ལུང་པའི་ཕུ་ན་བཞུགས་སེ་ཡོད། སོང་པ་སང་འོ་ཏེ་བླ་མའོ་ཁྱེ་རང་ན་མགོན་པོ་འོད་དཔག་མེད་དེ་སྤྲུལ་པ་ཨིན། ཏེ་ནེ་ཁོང་ངི་མིང་ང་ཁྱེ་རང་ན་ཨེ་ནེ་ཤྲཱི་སིདྡྷི་ཡང་ན་དཔལ་གྱི་དངོས་གྲུབ་ཞུ་བ་ནོག། སོང་པ་སང་འོ་ཏེ་བླ་མའི་ཀ་ནེ་ཆོས་ཞུ་ན་ཏན་ཏན་ཁྱེ་རང་ངི་སྐྱེ་ལས་དང་ཁོ་འབྲེལ་བ་ཡོད་པ་སང་ཏེ་ནེ་ཏེ་གདམས་ངག་པའི་ཀ་ནེ་ཁྱེ་རང་ང་ཕན་ཐོགས་སན་ཟེར་ཏེ་ལུང་བསྟན་སལ་འདུག་ག་ལེ། ཏེ་ནེ་ཏེ་ཟེར།